ສະຫວັດດີຄັບທ່ານຜູ້ຊົມທາງບ້ານ. ຄລິບນີ້ກໍມາພົບພໍ້ກັບດອນລາພາລວຍ ວົງເລັບ ອໍໂຢ ຫຼືວ່າ ອໍໂຢ Channel ພໍ່ແມ່ພີ່ນ້ອງ. ໃນຄລິບນີ້ຈະພາພໍ່ແມ່ FC ແຟນຄລັບທາງຊ່ອງນີ້ ໄປຕິດຕາມແນວທາງຂອງເພື່ອນບ້ານ ພໍ່ແມ່ພີ່ນ້ອງ ວ່າທາງດ້ານຂອງລາວພັດທະນາ. ເອົາ ກົດຕິດຕາມເອົາໄວ້ ພໍ່ແມ່ພີ່ນ້ອງ ເພາະວ່າຫຼັງຈາກຂອງວັນພຸດທີ່ຜ່ານມາມື້ຄືນນີ້ 2 ທຸ່ມເຄິ່ງ ແຕກຫຼາຍສຳນັກຫຼາຍອາຈານ ບໍ່ວ່າຈະເປັນຂອງອາຈານໂຢ ພໍ່ແມ່ພີ່ນ້ອງ ເຂົ້າ 49 ຕົງໆເລີຍ ພໍ່ແມ່ພີ່ນ້ອງ 49 ຕົງໆ. ງວດກ່ອນນີ້ກໍແຕກສີ່ຕົວຂອງອາຈານໂຢ 3211 ພໍ່ແມ່ພີ່ນ້ອງ ແຕກສີ່ຕົວ. ສາຍາອາຈານໂຢ ສີ່ຕົວແຕກເດີ ພໍ່ແມ່ພີ່ນ້ອງ ໃຫ້ກົດຕິດຕາມເອົາໄວ້. ບໍ່ວ່າຈະເປັນລັດຖະບານໄທກໍດີ ດຽວແອດຈະນຳມາຝາກກັບລັດຖະບານໄທ. ບໍ່ວ່າຈະເປັນລັດຖະບານໄທ ອາຈານໂຢກໍຟັນໃຫ້ເມັດດຽວ ຈັບຄູ່ໃຫ້ 70 ກໍເຂົ້າ 70 ເຕັມໆເນາະ. ງວດນີ້ກໍມີ FC ລໍຄອຍ ຫຼືວ່າຂໍກັນມາເຍອະມາກຄັບຜົມ ທາງຊ່ອງດອນລາພາລວຍ ວົງເລັບ ອໍໂຢ ຫຼືວ່າ ອໍໂຢ Channel ມີສອງຊ່ອງເດີ ພໍ່ແມ່ພີ່ນ້ອງ ໃຫ້ກົດຕິດຕາມເອົາໄວ້ທັງສອງຊ່ອງເລີຍຄັບຜົມ. ເອົາ ເພື່ອບໍ່ເປັນການເສຍເວລາ ກໍມາຕິດຕາມແນວທາງຂອງລາວພັດທະນາກັນຕໍ່ ຫຼັງຈາກທີ່ FC ເພິ່ນໄດ້ໂຊກໄດ້ລາບມາຫຼາຍງວດຕິດແລ້ວ ເພິ່ນກໍຂໍຕໍ່ ແອດກໍເພິ່ງເສັດທຸລະ ກໍເລີຍຣີບນຳມາສະເໜີສົ່ງຕໍ່ພໍ່ແມ່ພີ່ນ້ອງ ໃຫ້ເອົາໄປສ່ຽງໂຊກສ່ຽງດວງກັນໃນວັນພະລືຫັດທີ 4 ມິຖຸນາຍົນ 2569 ກັບລາວພັດທະນາ ຫຼືວ່າເລກເພື່ອນບ້ານ ຈະພາຂ້າມໂຂງ ພໍ່ແມ່ພີ່ນ້ອງມື້ນີ້. ເອົາ ຄັບຜົມ ກ່ອນຈະໄປຮັບຊົມຮັບຟັງແນວທາງ ກໍມາດູຄຳເຕືອນກ່ອນ. ຄຳເຕືອນ, ຄລິບວິດີໂອນີ້ຈັດທຳຂຶ້ນເພື່ອເປັນແນວທາງເທົ່ານັ້ນ, ໄມ່ສະໜັບສະໜູນໃຫ້ຫຼິ້ນການພະນັນທີ່ຜິດກົດໝາຍທຸກຊະນິດ. ພໍ່ແມ່ພີ່ນ້ອງ ບໍ່ໄດ້ສະໜັບສະໜູນໃຫ້ຫຼິ້ນການພະນັນໃດໆທັງສິ້ນ, ສະໜັບສະໜູນແຕ່ສະຫຼາກກິນແບ່ງລັດຖະບານໄທເທົ່ານັ້ນ. ເອົາ ພໍ່ແມ່ພີ່ນ້ອງ ມາເບິ່ງຂອງສຳນັກແລກ ກໍຄືຂອງອາຈານໂຢເລີຍ. ອາຈານໂຢສີ່ຕົວແຕກ ສຳລັບລາວພັດທະນາ ຫຼືວ່າເລກເພື່ອນບ້ານ. ງວດທີ່ຜ່ານມາກໍເຂົ້າເຕັມໆເລີຍ ພໍ່ແມ່ພີ່ນ້ອງ ກັບລາວພັດທະນາຂອງອາຈານໂຢ. ເອົາ ມາພີ່ນ້ອງ ສຳລັບຂອງອາຈານໂຢ 49 ເຕັມໆ. ເອົາ ງວດໃໝ່ກໍໄດ້ມາແລ້ວຄັບ ພໍ່ແມ່ພີ່ນ້ອງ. ງວດໃໝ່ກໍຄືງວດວັນທີ 4 ມິຖຸນາຍົນ ພ.ສ. 2569 ວິ່ງຮູດ 0 ກັບ 7 03 04 05 06 07 08 ໂອ້ 89 73 74 75 76 ແລະ 77 77 06 77 89 706 789. ເອົາ ອັນນີ້ກໍເປັນແນວທາງຂອງອາຈານໂຢ ຢ່າເຜີຢ່າພາດ ພໍ່ແມ່ພີ່ນ້ອງ. ແຕກສີ່ຕົວມາແລ້ວ ມີ FC ເພິ່ນໄດ້ປົດໜີ້ມາແລ້ວເດີ ພໍ່ແມ່ພີ່ນ້ອງ ສຳລັບລາວພັດທະນາອາຈານໂຢ ສີ່ຕົວແຕກ. ເອົາ ມາເບິ່ງຂອງສຳນັກຕໍ່ມາ. ສຳນັກຕໍ່ມາກໍຄືປູສີ ປູສີເພິ່ນໃຫ້ວິ່ງຮູດ 1 ກັບ 3 ງວດຂອງວັນທີ 3 ທີ່ຜ່ານມາວັນພຸດ ກໍຫຼຸດໄປ. ເອົາ ມາເບິ່ງງວດໃໝ່ກັນເລີຍຄັບຜົມ. ສຳລັບປູສີ ປູສີຂອງງວດໃໝ່ນີ້ກໍໃຫ້ວັນທີ 4 ມິຖຸນາຍົນ 2569 ວິ່ງຮູດ 8 ກັບ 0 83 84 85 86 87 03 04 05 06 07 87 07 80 07 007 707. ເອົາ ພີ່ນ້ອງ ນີ້ກໍຕິດຕາມເອົາໄວ້. ແນວທາງຂອງປູສີກໍເດີນດີ ພໍ່ແມ່ພີ່ນ້ອງ. ນານໆກໍມີຫຼຸດແດ່ຄັບຜົມ ແນວທາງເປັນຂອງທຳມະດາ ມີເຂົ້າມີຫຼຸດ. ເອົາ ເບິ່ງສຳນັກຕໍ່ມາຄືປູລິງດຳ ງວດທີ່ຜ່ານມາເພິ່ນໃຫ້ 9 ເມັດດຽວ ກໍມາທີ່ 49 ພໍ່ແມ່ພີ່ນ້ອງ ເຂົ້າທີ່ 49. ທ່ານໃດທີ່ເປັນລູກ ເອົາໄປຮູດໄປລາກນີ້ ບໍ່ຜິດຫວັງ ພໍ່ແມ່ພີ່ນ້ອງ. ແນວທາງຟັນເມັດດຽວແຂນໆ ເຂົ້າທີ່ 9 ຂອງປູລິງດຳ. ເອົາ ມາເບິ່ງຂອງງວດວັນທີ 4 ປູລິງດຳເພິ່ນໃຫ້ວິ່ງຮູດ 7 ບົນລ່າງ 73 74 75 76 77 ແລ້ວກໍສີ່ຕົວຈັບໃຫ້ 77 75 75 74 574 775. ເອົາ ອັນນີ້ກໍເປັນຂອງປູລິງດຳ. ເອົາ ແຄປໜ້າຈໍເດີ ພໍ່ແມ່ພີ່ນ້ອງ ດຽວແອດຈະໄປແບບເລັວໆ. ເອົາ ມາຕາມສຳນັກຕໍ່ມາກໍຄືຂອງປູລວຍ ປູລວຍໃນງວດວັນທີ 3 ເພິ່ນໃຫ້ 9 ກັບ 3 ເລກວິ່ງ ກໍມາທີ່ 49 ຂອງປູລວຍເຂົ້າທີ່ 49. ເອົາ ມາເບິ່ງຂອງງວດວັນທີ 4 ປູລວຍເພິ່ນໃຫ້ວິ່ງຮູດ 5 ກັບ 7 53 54 55 56 57 73 74 75 76 77 77 55 77 54 754 755. ເອົາ ພໍ່ແມ່ພີ່ນ້ອງ ອັນນີ້ກໍເປັນຂອງປູລວຍ. ເອົາ ແຄປໜ້າຈໍເດີຄັບຜົມ ມັນໄປແບບເລັວໆ ເພາະວ່າມີຫຼາຍສຳນັກ. ເອົາ ມາຕາມສຳນັກຕໍ່ມາຂອງປູ່ໄຂ່ ປູ່ໄຂ່ງວດທີ່ຜ່ານມາເພິ່ນກໍເຂົ້າ 9 ເພິ່ນໃຫ້ວິ່ງ 8 ກັບ 9 ກໍມາທີ່ 49 ມາ 49 ພໍ່ແມ່ພີ່ນ້ອງ. ເອົາ ມາເບິ່ງຂອງງວດໃໝ່ ວັນທີ 4 ມິຖຸນາຍົນ 2569 ປູ່ໄຂ່ວິ່ງຮູດ 5 ກັບ 6 53 54 55 56 57 63 64 65 66 67 66 54 66 55 654 ແລະ 655. ເອົາ ແຄປໜ້າຈໍເດີຄັບຜົມ ແຄປໜ້າຈໍ. ເອົາ ມາຕາມສຳນັກຕໍ່ມາກໍຄືປູ່ຍົມມະທູດ ແຕກສີ່ຕົວມາຫຼາຍງວດຕິດແລ້ວເດີພໍ່ແມ່ພີ່ນ້ອງ ແຕກສີ່ຕົວ ສາມຕົວ ສອງຕົວ ງວດທີ່ແລ້ວກໍ 32 ງວດທີ່ຜ່ານມາເຂົ້າທີ່ 32. ເອົາ ມາເບິ່ງງວດໃໝ່ຂອງປູ່ຍົມມະທູດ ເພິ່ນຊິໃຫ້ຫຍັງແດ່ ຂອງງວດວັນທີ 4 ມິຖຸນາຍົນ 2569 ປູ່ຍົມມະທູດ ເພິ່ນໃຫ້ວິ່ງຮູດ 8 ກັບ 4 ມີ 89 81 49 41 ສີ່ຕົວຈະ 8941 ໂອ້ 89 81 49 41 981 941. ເອົາຄັບ ອັນນີ້ເປັນແນວທາງຂອງປູ່ຍົມມະທູດ ເພິ່ນທີ່ເພິ່ນແຕກສີ່ຕົວມາ ຫຼືວ່າເຂົ້າມາຕິດໆຫຼາຍງວດຊ້ອນ. ແອດເຫັນກໍເລີຍລີບເອົາມາລົງໃຫ້ສະເໜີສົ່ງຕໍ່ພໍ່ແມ່ພີ່ນ້ອງໃຫ້. ງວດນັ້ນກໍເຂົ້າທີ່ 32 ເຕັມໆຂອງປູ່ຍົມມະທູດ ງວດນັ້ນກໍແຕກສີ່ຕົວ. ພໍ່ແມ່ພີ່ນ້ອງ ສຸດທ້າຍນີ້ແອດກໍຕ້ອງຂໍອະນຸຍາດເອົາອອກກ່ອນພໍ່ແມ່ພີ່ນ້ອງ. ເອົາ ສຸດທ້າຍນີ້ກໍຕ້ອງຂໍກາບຂອບບຸນຂອບຄຸນທຸກຊຽນ ທຸກສຳນັກ ທຸກອາຈານ ທຸກປູ່ ທຸກຫຼວງຕາທີ່ເມດຕາແນວທາງມາໃຫ້ກັບທາງຊ່ອງດອນລາພາລວຍ ອອໂຢແຊນແນວ ໄດ້ນຳສະເໜີສົ່ງຕໍ່ພໍ່ແມ່ພີ່ນ້ອງ ໃຫ້ເອົາໄປສ່ຽງໂຊກສ່ຽງດວງກັນກັບລາວພັດທະນາຂອງວັນທີ 4 ມິຖຸນາຍົນ ພ.ສ. 2569 2 ທຸ່ມເຄິ່ງ. ຂໍໃຫ້ພໍ່ແມ່ພີ່ນ້ອງເຮັງໆ ປັງໆ ໝັ້ນໆ ກັນເດີພໍ່ແມ່ພີ່ນ້ອງ. ເອົາ ຄັບຜົມ ສຸດທ້າຍນີ້ຂໍອວຍພອນໃຫ້ພໍ່ແມ່ພີ່ນ້ອງມີແຕ່ຄວາມສຸກຄວາມຈະເລີນ ອາຍຸໝັ້ນຂວັນຍືນ ເຮັງໆ ລ່ຳໆ ລວຍໆ ກັນທຸກໆທ່ານເດີພໍ່ແມ່ພີ່ນ້ອງ. ສຳລັບຄລິບນີ້ ເອົາໄວ້ພົບພໍ້ກັນໃນຄລິບໜ້າ. ສະຫວັດດີຄັບ.